မင်္ဂလာပါရှင်။ Kim Entertainment Channel ရပရိသတ်များအားလုံးကိုပြန်လည်ကြိုဆိုပါရစေ။တိုင်းဝတ္ထုဇာတ်လမ်းကောင်းလေးတွေကိုကျမတို့ Channel ရပရိသတ်များအတွက်နေ့စဉ်တင်ဆက်ပေးသွားမှာဖြစ်ပါရစေရှင်။ဒီကနေ့တော့စာရင်းဆောင်မောင်းနှင်းဆွေရေးသားထားတဲ့မိုးကျိုးရောင်စံတိုင်းလူလင်ဇာတ်လမ်းရဲ့အပိုင်း53ကိုတင်ဆက်ပေးသွားကြမှာရှင်။ဒီကနေ့ရဲ့ဇာတ်လမ်းလေးအခုပဲစတင်ပြီးတော့တင်ဆက်ပေးသွားမှာဖြစ်ပါရစေ။ကျမ်းပါဖေဟာဝေရုံးမေတော်ရှင်မိုးရှင်ရဲ့စကားကြောင့်စိတ်မကောင်းဖြစ်သွားပါရစေ။ဟုတ်ကဲ့ပါခင်ဗျာကျွန်တော်တနေ့နေ့မှာမရောက်ရအောင်လို့လာခဲ့ပါမယ်။အော်ဒါနဲ့သခင်မကြီးဟာဟူပင်းပြင်နေရရွှေကလောင်နဲ့ရှင်ဆိုင်မှုကိစ္စတခုရဲပဲလား။ဝေရုံးမေတော်ရှင်မိုးရှင်ကစံပါဖစ်ရဲ့အမေစကားကိုကောင်းခါလိုက်ပြီးတော့အေးရွှေကလောင်နဲ့ရှင်ဆိုင်မှုကတော့အဖွားရဲ့အဓိကရည်ရွယ်ချက်မဟုတ်ပါဘူး။လူလေးကိုကို့တူကို့သားလို့သဘောထားလို့ယုံကြည်လို့အဖွားရဲ့ဆောင်ရွက်မဲ့ကိစ္စတွေကိုပြောပြပါမယ်။ဒီကတော့အဖွားကဟူပင်းပြင်နေသူတယောက်ပါပဲ။ကျမ်းပါဖေးဟာငွေတော့မယ်တော့ရှီမိုရှင်ရဲ့စကားကြောင့်အံ့ဩသွားတယ်။ဂျာသခင်မကြီးဟာဟူပင်းကျင်တဲ့သူဟုတ်လား။ငွေတော့မယ်တော့ရှီမိုရှင်သူမရဲ့ကောင်ကိုညဉ့်ဉန်တတနဲ့လာပြီးတော့ဟုတ်ပါတယ်လူလေး။အမနော့အဖွားဟူပင်းကျင်တဲ့သူတယောက်ပါ။လွန်ခဲ့တဲ့အနှစ်20လောက်တုန်းကအဖြစ်ပြက်တရားအဖွားအတွက်ရောမနေ့တနေ့ရလို့ပါပဲ။တနေ့တည့်ရက်မှာမေ့လို့မရနိုင်ခဲ့ပါဘူး။အဲ့လိုဆွေးမြေတဲ့အတန်းနဲ့ပြောလိုက်တယ်။ငွေတော့မယ်တော့ရှီမိုရှင်ကလည်းလောက်အဆောင်အရှောင်မှေးမိန်နေပြီးတော့အတိတ်ကာလစီကိုမျောရှူမန်းစာနေပြီ။မျက်ဝန်းတဲကလက်ရည်ကြီးတွေတွဲခေါ်ရှိဝေးနေပါတယ်။သူမရဲ့ရုပ်တွင်ကတော့ပြစ်စုံပံမှာအသက်ရှင်တမ်းမမရှိပဲအတိတ်ကာလစီကိုပြန်လဲရှောက်ရှိသွားဟန်ရှိပါတယ်။အတန်ကြာတော့မှတီးတူလေးသက်နေ။လွန်ခဲ့တဲ့အနှစ်20လောက်တုန်းကဟူပင်းပြည်နယ်ဟာတရုတ်ပြည်ဘယင်မင်းကြီးရဲ့အချုပ်ချာအာဏာပိုင်အောက်မှာရှိနေကြတာလူလေ။အဲဒါကြောင့်ဘယင်ကြီးဟူပင်းပြည်နယ်ကိုအောက်ချုပ်ဖို့အတွက်ချန်ဆူးလေးဆိုတဲ့ဘယင်ခံတယောက်ကိုကြည်မြမြောက်ဆားခဲ့တယ်။အဲဒီချန်ဆူးလေးဆိုတဲ့ဘယင်ခံကတခြားလူမဟုတ်ဘူး။အပွားရဲ့ခင်မုန်းမယ်။ကျန်ဖာဖေးဟာဝေရုံးမေတော်ရှီမိုရှင်ရဲ့စကားကြောင့်အရှမ်းအံ့ဩသွားတယ်။ဝေရုံးမေတော်ရှီမိုရှင်လို့တိုင်လောကမှာထင်ရှားကျော်ကြားတဲ့အမျိုးသမီးကြီးတယောက်ကဟူပင်ပြည်နဲ့ဘယင်ခံဟောင်းချန်ဆူးလေးရဲ့ဇနီးဖြစ်မယ်ဆိုတာကျန်ဖာဖေးတစ်ချိန်တခါမှမစင်စားခဲ့ဘူးပါဘူး။ယခုတော့သူမမျှော်လင့်ထားတဲ့စကားကိုကြားလိုက်ရတော့အံ့ဩသွားတယ်။ခမသခင်မကြီးဟာဟူပင်းပြည်နယ်ဘယင်ခံဟောင်းချန်ဆူးလေရဲ့ဇနီးဟုတ်လားဝေရုံးမေတော်ရီမိုရှင်းကကျန်ပန်ဖိတ်ရမဲခွင်ကိုကောင်းရိပ်ပြီးတော့အပြေးပေးလိုက်ပါတယ်ဟုတ်တယ်အဲ့ဒီအချိန်ကားလာတဲ့တုန်းကအဖွားအတွက်ကတော့နိဗ္ဗာန်ပုံကိုရှောင်နေတယ်လို့အရန်ကိုစိတ်ချမ်းမြေ့စွာကောင်းတဲ့ကားလာလေးပေါ့ကွယ်ဒါပေမဲ့အဲ့ဒီအချိန်ကားလာတွေဟာအဖွားဘဝမှာတူတောင်လွန်လာပါတယ်အဖွားမှာတားယောက်ျားလေးတယောက်ပဲထွန်းကားတယ်ဒါပေမဲ့ตาလေးတော်မှာအရင်မလျှောက်ပါဘူးတိတိကျကျပြောရမယ်ဆိုရင်ตาလေးအသက်တနစ်ပြည့်ရမွေးနေမှာပဲအဖွားတော်မိသားစုအတွက်ကံစိုးမုံမောင်ကြတယ်အဲ့ဒီချိန်မှာဟူပင်းပြည်နယ်ထဲကိုနေကျက်ကျင်းလူမျိုးတွေတဆိုင်ဆိုင်နဲ့ဝင်ရောက်လာတာနေကျက်တွေကလူစိုးတခိုးတွေကိုမြှောက်ပြန်ပေးပြီးရွှေကမန်းကိုင်းဆိုတဲ့ဒူးစရိုက်ကိုင်းတကိုင်းကိုတီထောင်ပေးတယ်အဖွားရဲ့ခင်မုံကအဲ့ဒီကိုင်းကိုတီနေထဲကနေတက်သားတွေနဲ့လိုက်လံပြီးတော့နှိမ်နှင်းခဲ့တယ်ဆိုပေမဲ့တိုင်အကျော်မော်တွေနဲ့ဖွဲ့စည်းတီထောင်ထားတယ်ရွှေငမန်းကိုင်းကတစတစအင်အားကြီးထွားလာတယ်လေ။နောက်ဆုံးတော့နေပြည်တော်ကဘယင်ကြီးစီကိုပဲအခုညတောင်းရတော့တာပေါ့။အားလုံးကဘယင်ကြီးကလည်းအခုလက်ရှိဘယင်ကြီးရဲ့ခမဲတော်ပေါ့လေ။နေပြည်တော်ကတက်ကူတွေလှုပ်ပြီးတော့ကျိုးစားခဲ့ပါတယ်။ကုန်းတတန်၊ရေးတတန်၊အလန်းကွာလုံးလုံးဟူပင်းပြည်နယ်ကိုအချိန်မီမရောက်လာနိုင်ခဲ့ဘူး။ကျန်ဖာဖေးဟာဝေရုံးမေတော်ရှင်မူရှင်ရဲ့ဆွေးမြေ့တဲ့အမှုရတဲ့ကြောင့်ဘာမှမပြောဘဲနဲ့အသာနားထောင်နေတယ်။အဲ့ဒီအခွင့်ကောင်းကိုရှူပြီးတော့အဖွားရဲ့သားလေးတနစ်ပြင်းမွေးနေကျင်းပနေတဲ့အချိန်မှာရွှေပေတီတိုင်းသမားဦးဆောင်တဲ့နေချက်ကျင်းလူမျိုးတွေရဲ့လက်ပန်းစီတွေဟာအိမ်တော်ကိုအတင်းစီးနေတိုက်ခိုက်ကြတော့တာအဖွားတို့ကလည်းတစ်ချိန်ချိန်မှာရွှေပေတီတိုင်းသမားတွေဝင်ရောက်တိုက်ခိုက်နိုင်နေအန်တရီကြီးကိုကြိုတင်ပြီးတော့ရှိတ်စားထားပြီးတော့အိမ်တော်ရဲ့လုံခြုံရေးကိုတင်းတင်းကြပ်ကြပ်စီစဉ်ထားခဲ့ပါတယ်ဒါပေမဲ့အသားတွေကလောက်ထွက်တယ်ဆိုတဲ့အတိုင်းပေါ့လေအိမ်တော်ဝင်ဖြစ်မြောက်စားထားတယ်ဇူတောင်ဖန်းကရွှေပေတီတိုင်းသမားတွေရဲ့တစ္ဆာရှင်လူယုံတော်ဖြစ်နေတာကိုအဲ့တော့တင်းတင်းကြပ်ကြပ်စီစဉ်ထားတဲ့လုံခြုံရေးအစီအစဉ်တွေကိုရွှေပေတီတိုင်းသမားအလွတ်တကူဖြတ်ကျော်နိုင်တာပေါ့နောက်ဆုံးအင်အားချက်လုံးဝမမျှတာတဲ့အတွက်အဖွားရဲ့ခင်မောချန်ဆူးလီယာရွှေပေတီတိုင်းသမားရဲ့လက်ချက်နဲ့အသက်သေဆုံးရတယ်အဖွားလည်းအဲ့ဒီတိုက်ပွဲမှာတရားအကျဉ်းထံရပြီးတော့တည်လက်သွားတယ်အဖွားရဲ့တစ္ဆာရှိတဲ့ကိုရတော်ရဲ့အဖွားကိုတိုက်ပွဲတွေကနေလုကဲနဲ့နေရောင်ခေါ်သွားနိုင်လို့အဖွားခုလိုအသက်ထင်ရှားစနေကြတာပေါ့ဒါပေမဲ့အဖွားရဲ့ဘဝတေရနဲ့တိတ်တော်လည်းမထူးပါဘူးအဖွားရဲ့ရွယ်ချက်ကိုမဆောင်ရွက်ခဲ့ရသေးလို့
အခုလိုလှုပ်ရှားသွားနေတာပါတကယ်လို့ဒါအဖွားရွေချက်ကိုအမညာစောင်ရွက်နိုင်မယ်ဆိုရင်အဖွားကျေနပ်ပြီအဖွားတိတ်မယ်ဆိုရင်လည်းတိတ်ပြောပြီလူလေးကျန်းဖာဖေးဟာဝေတော့မယ်တော့ရှင်မရှင်းရင်ရှင်နဲ့ဖွေရအတိတ်ဆက်လန်ကိုနားထောင်ရင်းကသူမရဲ့အဖြစ်ပြက်တဲ့အတွက်လွန်စွားမှစိတ်မကောင်းဖြစ်ပါတယ်အရာပြန်သူ့ရဲ့ဘဝဖြစ်စဉ်တွေအစင်ဆက်ချင်းချောင်လွှမ်းမိုးလာခဲ့တယ်ရွှေငမန်းခိုင်းကဝေတော့မယ်တော့ရှင်မရှင်းရဲ့ကပ္ပရန်သူခိုင်းတကိုင်းဖြစ်နေတယ်မဟုတ်ပါလားဒီတိုင်းဆိုရင်တော့ကျန်းဖန်ဖေးနေဝေတော့မယ်တော့ရှင်မရှင်းတို့ရဲ့ဘုံရန်သူကရွှင်ကမန်းခိုင်းမဲဖြစ်ပါတယ်အဲ့ဒါကြောင့်ဝေတော့မယ်တော့ရှင်မရှင်းရဲ့ရည်ရွယ်ချက်ကိုသိလို့စိတ်နေတခင်မရဲ့ရွေးချက်ကိုမသိရဘူးလားဝေတော့မယ်တော့ရှင်မရှင်းကကျန်းဖန်ဖေးရဲ့စကားကိုခေါင်းအတာညိတ်ပြီးတော့အပြေပေးပါတယ်သိရပါတယ်လူလေးအဖွားရဲ့ရည်ရွယ်ချက်ကရှင်းပါတယ်အဖွားတို့ရဲ့ဘဝကိုဖျက်ဆီးတဲ့နေချက်ကောင်တွေကိုတော်လန်တိုက်ခိုက်ဖို့ပဲအဲ့ဒီတော့ဟိုပင်းပြင်းနေတဲ့မှာကျင်းကျန်နေတဲ့မျိုးချက်တိုင်းသမားတွေနဲ့ပူးပေါင်းပြီးတော့နေချက်လက်ပါစေရွှေငမန်းကိုင်းကိုအတိတ်ကရှင်းဆိုင်မှာပေါ့ကြည်ကြဲပြန့်ပြန့်ပြောရမယ်ဆိုရင်တရုတ်ပြည်ကြီးကိုတစားတစားလွှမ်းမိုးဖို့ကြံစီစူးစမ်းနေတဲ့မြေကြီးကိုင်းကြီးကိုပါအခွင့်အာပေးရတော့ရှင်းလင်းတိုက်ဖြတ်ပြရမှာပဲအဖွားရဲ့သားအဖွားရဲ့ခင်မသူတို့တွေအတွက်ပုဂ္ဂလိကလက်စားချေတဲ့သဘောမျိုးချက်နိုင်ငံအတွက်ကိုအဖွားပို့ပြီးတော့အတိတ်ကထားပါတယ်ကျန်းပါဖေးဟာမောင်မြတ်လာတဲ့ငွေတော့မယ်တော့ရီမိုရှင်ရဲ့ရည်ရွယ်ချက်ကြောင့်မလေးစားပဲမနေနိုင်အောင်ဖြစ်သွားပါတယ်။အဲဒါကြောင့်ငွေတော့မယ်တော့ရီမိုရှင်ကိုလက်နှစ်ဖက်ဆုပ်အရှုံးသေးပြုတ်လိုက်ပြီ။တခင်မကြီးရဲ့ရည်ရွယ်ချက်ကအင်မတန်မှမောင်မြတ်ကြီးကျယ်တဲ့ရည်ရွယ်ချက်ပါပဲ။ကျွန်တော်ဆောင်ရွက်စရာကိစ္စတွေဆောင်ရွက်လို့ပြီးဆုံးနေဆိုရင်တခင်မကြီးတို့နဲ့အတူတူလက်တွဲပြီးတော့နေချက်ချင်းရဲ့လက်ပါစီတွေကိုတုတ်တင်ရှင်းလင်းပေးပါမယ်။ဒီလောက်ရက်ကနိုင်ငံသားတိုင်းရဲ့အတိတ်ကတာဝန်တရပဲမဟုတ်ပါလား။ဝေတော့မယ်တော့ရှင်မရှင်းကကျန်းဖန်ဖေးရဲ့စကားတွေကဟန်စာမှုမရှိဘဲနဲ့ရှင်နဲ့ကရှိတဲ့အတိုင်းပွန့်ပွန့်လဲလဲပြောချင်ဖြစ်တယ်လို့ယုံကြည်ပါတယ်။အဲဒါကြောင့်သူမရဲ့ခေါင်းကိုအသာညိတ်လိုက်ပြီးတော့အေးလူလေးရဲ့စိတ်ထားကတော့အင်မတန်မှချစ်ကျူးစရာကောင်းလာအောင်လို့ဖြောင်းမမှန်ကန်ပါတယ်။အဖွားတော့လူလေးရဲ့ပြောဆိုလှုပ်ဆောင်ချက်တွေအားလုံးကိုတာဝရအမှတ်ရနေမှာပါ။ကဲကဲအဖွားတို့ရဲ့ဟူပင်းတီနယ်ကိုခီးဆက်ကြမယ်။လူလေးနဲ့ပြန်ဆောင်နိုင်မယ်လို့အဖွားယုံကြည်ပါတယ်။ကဲသွားပြီတော့ကျန်းဖာဖေးဟာဝေတော့မယ်တော့ရီမိုရှင်းကိုဦးညွတ်နှုတ်ဆက်ပြီးဝေမင်းသမီးလှုပ်ဖိန်ဘက်ကိုလှည့်လာပါတယ်ဝေမင်းသမီးလှုပ်ဖိန်ရဲ့မျက်နှာကတိတိတတ်တာပြက်နေတယ်ဒါပေမဲ့ချစ်သူတယောက်ကိုခွဲခွာရတော့မယ်မိမပြိုလေးတယောက်ရဲ့စိတ်မကောင်းစွာနဲ့မျက်နှာပြက်ချင်းမျိုးတော့မဟုတ်ပဲခင်မရှင်နေတဲ့မိဆွေတယောက်နဲ့ခွဲခွာရတော့မယ်အတွက်စိတ်မကောင်းချင်းမျိုးသားဖြစ်ကြောင်းကျန်းဖာဖေးရှိမိပါတယ်တလို့ဆိုရင်တော့မိမိရဲ့မျက်နှာကဟန်ဆောင်ချားလို့မရလာအောင်လို့အမှုရှာပြောင်းလဲနေသလားလို့တွေးမိပြီးတော့သူရဲ့မျက်နှာကိုကြပြကြရငေါက်လိုက်ပါတယ်ပြီးတော့မှတခင်မလေးကျွန်တော်သွားတော့မယ်ကျန်းပါဖေးဟာသူရဲ့စကားဆုံးလာနေဝဲမဲသမီးလူဖိန်ရဲ့တုံ့ပြန်စကားမဆောင်တော့ဘဲနဲ့ဆိုင်အပေါဝါစီကိုကိုဖို့ပညာကိုအစင်ကုန်တုံးပြီးတော့ခုံထွက်လိုက်တယ်ဝဲမဲသမီးလူဖိန်နဲ့ဝဲတော့မဲတော့ရှင်မူရှင်းတို့ကကျန်းပါဖေးရဲ့အလုံးမဲအမှုရာပြက်နေတဲ့မျက်နှာကိုမြင်လိုက်တော့ကျန်းဖာဖေးရဲ့ရှင်ထဲမှာဖြစ်ပေါ်နေတဲ့စိတ်စနာတွေကိုကောင်းကောင်းရှိမိကြတယ်။ဒါပေမဲ့ငွေမင်းသမီးလူဖိန်ကသူမရဲ့ချစ်မြတ်နိုးနေတဲ့ကျန်းဖာဖေးအမေရှိလူငယ်တစ်ယောက်ကသူမရဲ့နှလုံးအိမ်ကိုချဝစင်စိုးမွနေမှာဖြစ်ပြီးဝေမင်းရှိအမေကတမဏီပလွင်းဆိုတဲ့လူငယ်အတွက်စိတ်မကောင်းဖြစ်ရုံကလွဲလို့ဘာမှမတတ်နိုင်ပါဘူး။ကျန်းဖာဖေးဟာရွှေစပယ်စားတော့ဆိုင်ကကိုဖို့ပညာကိုအားကုန်သုံးပြီးကြေးထွက်လာခဲ့တာဖြစ်တော့နောက်ဆုံးမှာမျက်နှာချင်းဆိုင်တက်တယ်ကားစီးထားတဲ့ပင်လယ်ပြင်ကြီးကိုတွေ့လိုက်ရမှာခြေလမ်းကိုရှက်တံလိုက်တယ်။ကျန်းဖာဖေးကသူ့ရဲ့ရှင်ထဲကခန်းစားချက်ကိုရှိမိတဲ့တဘောနဲ့ကမ်းခြေစီကိုလှိုင်းလုံးနဲ့တလိမ့်ပြီးတလိမ့်လိမ့်ဝင်လာတယ်။ကြောင်လောင်တယောနေတဲ့ပင်လယ်ပြင်ကြီးကိုမကြည်မချမ်းကြည့်နေမိပါတယ်။တဲတောင်ပြင်ကသူ့ရဲ့ရှင်ထဲကခန်းစားချက်တွေကိုလုံးဝစိတ်ဝင်စားမှုမရှိတဲ့အလားပြန်ပြူညီညာစွာနဲ့အတန်တိတ်နေပါတယ်။ပင်လယ်နဲ့တဲတောင်ပြင်တာဝန်ဆင်ရှင်တွဲနေတဲ့အရာနှစ်ခုပါပဲ။ပင်လယ်ရှိရင်တော့တဲတောင်ပြင်ရှိမှဖြစ်ပြီးပင်လယ်နဲ့တဲတောင်ပြင်ကအမြဲထာဝရဆက်ဆက်နေမှာပါကျန်းဖန်ဖေးကအဲ့ဒီအချက်ကိုတွေးမိလိုက်တာနဲ့သူရဲ့ဘဝနဲ့နှားရှင်ပြီးတော့မကြည်မနက်နှာကြီးချက်တွေကြီးထွားလာတယ်ဝေမင်းသမီးလူဖေးကျန်းဖန်ဖေးရဲ့ရှင်နဲ့နေ့နေအောင်တွေ့တာချစ်ခင်ရတယ်ရိုသားဖြူစင်လာတဲ့အလှရှင်မင်းကလေးတယောက်ပဲမဟုတ်ပါလားဝေမင်းသမီးလူဖေးပေါ်မှာကျန်းဖန်ဖေးချစ်ခင်တွေ့တာရသလားဝေမင်းသမီးလူဖိန်ကလည်းကျန်းဖန်ဖေးအပေါ်မှာတွေ့တာမျက်နှာလဲရှိရဲဆိုတာသူမရဲ့အမှုရာအပြောဆိုတွေကြောင့်ကျန်းဖန်ဖေးခံခံမမသိတယ်။ဒါမှအဖြစ်ဆိုရင်တော့
小家表的要个，妹妹表的要个，这个最大的喽。而妹妹表完嘞，而要家个，这个最大的所以呢，都让那要一起去打压偏偏妈妈呗。本来呢，带当边喽，没亏没夸人，差不些，实实地地的嘛，吃饱嘞。而过了江畔飞呢，外面都没路飞路的要一些别的个，路没上那去，真没要那那所谓，自家把妈妈呗，天生路没上来了阿妈呗。这都那样，周身准备了。多了你才你本身呢，这样的这样，不罗嘛，不能说没配合你阿皮皮你嘞，跟着妈也一生真真没有变好罢了。啊，过了这样对外面都没留分呢，快快拉开沙发呗。这边芝麻拉的这有皮子耶，等你阿妈了留到那样，快快开下来闹白嘛。别来对手那不困难，轮说你爸话嘞。等你阿皮啊，啊这边是话没说，是苦快快没话了，差不些，快快没路来送来嘛嘞。张爸飞啊，为了没让路飞侬，你要过边来追什么事个？满沙龙没沙了奥路，娘来真来嘞！张爸飞个二爷追着，现在嘛满镇拿镇的路看啥样呗？在当边帮忙切片了片菜场来的，围观真熟人那熟个，张爸飞也是那个，乱摸镇围的哪有的啥的啥，熟拉车熟我奥路追出路上来嘞！没得啥过问姐姐，没得面管过问妹妹，啥啥来个？张爸飞也是那嘛，看啥子的西沙木瑞咋？啊，记得要收来是你嘞。那时候那二的爹当兵嘛，当兵，妹妹是个妹妹，那时候你没把拉路追米来打呢，晓得他也个他嘞。啊，真的不话嘛，啊，这个乌沙被你米的一撮，是你们家路看啥的也变好办啦。张爸飞也对阿友嘛，冲菜冒买你呀个，啊，追的苦追来米嘞。没苦了都要吃，乱水你们啥？没事啊，开他的账问你有钱啥的，啊，乱水有皮啊，不比啊，总是的。张爸飞啊，而且追我追来打你，是那个乱说的在啊，为的那阿奶奶老爹要多少路天涯嘞？阿拉讲，都要累了，才买你的看那哥哥，西头牛也本来谁敢是有，我弟比我这月月楼上的没把嘞，不少姊妹上的呀嘞，张爸飞也看那哥哥，火焰敌人嘞，还是他妈的呀，还是木拉的路吧呗。老孙那第一的也起来呢哟，咱爸为看那个西昌庙本来是干西多，一路一路带上兵来着嘞。西昌庙本来是干啊，西家大娘你谁爸为？本来个拍照片哦，说乱咋没？立即领个一堆堆个，谁敢就露茶嘞？趁着你一追嘛，就产生哪里嘞？西昌庙谁敢骂你比哦？本来那个总是总个人干了个，只有皮尿白，一来白地大嘛是嘞。地马地大的个了讲，多拉不上边了。而李子瑞个阿弟个多拉下来，年年少钱撇撇没，市场有四个嘛，工地楼上的都嘞，工地背上嘞，可以多都嘞，四个收钱的嘞。真佩服呀，四个说嘛是一些三个的赛嘛，还要比了收拾没了送撇撇，累了拉了七两的呢，三天会上来的。一些三个个咯，一些偏两偏偏，收七七奶拉撇没。三对马路人的纪念的嘞，第一对还少了拉的江畔飞过，三对个都是个，他们一些他妈的养老树三百给我们塞吧不？而阿叫三道的那养马是认识不得了嘛？阿当问长辈了你阿叔来的，三路人的要个江畔飞人的飞过少不了，只有的对嘞，是呀，把人家当上怎么的嘞？只能说三马了一些牛肉呢，阿们一送十八嘞，江畔飞啊，一些牛杂刚刚的老呢，阿当做了马比了身边的皮。到啥里嘞？啊，正好了，这啥的啥刚送给了，伢这边的皮皮那喇叭嘞，啊，也啥专门是嘞，到东都瑞的皮皮那上那喇叭，那送了一些乌的乌皮的乌，马有啥到你嘞？咱办非得要这位怎么了嘞？再了另外了，三块万马是的高，这可别的高，来两百你咋了？那送别的高，我的结果背不着你吧嘞？咱办非个都要一些乌的马是嘞，一些条块条啊，刚端来皮了。而且快过这三天，毛当来变嘞。而且一些屋内所谓的叔叔王东屋西八位，目前是为正啊，张半飞一定也要留的啥的啥，乱毛抽干你吧嘞。再为买张半飞也顾客那追啊，你马上撇掉。而且目前是为某高高清楚查你嘛嘞。张半飞啊，不敢追嘛是一大早，来在的中午告诉那边，是外国人的一大包来的。那天一些屋子屋被挂，你来就不敢背。张爸飞也是干仗，三路人的人心里拿不着背，
เดี๋ยวมีนาเดียวจีบีโรปาสเซลล์ยามามันตียามาเว้อะไรเจนอนเอาไปปะกาสายเสียงที่เห็นดูเรื่องดูเดียวชัดไปอาเจนิโอช่องโอเกะเขาไปโรจัมบาร์ไปนาวจูบีซาลีจันโรสายไปปารามีจัมบาร์ไปตุยกังโอตาคายันไลเดอ๋อฮัลโหลกามาเร่กามาเร่โมชอบีสุรสายงูไปตันนับโอเกะจันโนมาเร่เอเชอุตลงโอเมียนไปซามาบ้าสายเชงอ่ะจัมบาร์ไปยังสกาจาวสายโชตัวไปตุยกังโอเกลู บาปยังเจ้าอย่ามาไม่ตียามาเว้ตามเอเชมุดมาเดียวตาสวยเนาะใส่เด็กก็อันยังสู้เมาท์เท่าไรจะมาว่าเว้จะไปมาจำเป็นฟีกข้าจะมาทูทาร์เลยเดชิจ้าเอเชงกายอเมาเนี่ยมาเช่าวันมันเนี่ยเสียชีวิตเนี่ยสาวจีเนี่ยจ้าจำเสียไปอะไรจะเอาสายเสงาตัวยันเล่นนับพักกูสู้ไปเหรอจำเป็นฟีกอยู่ดีจุลาไปซาลิขมยาอากูย่าเล่นนับไปจันโรสายงาลุยอาลุยเป็นบ้านวันเนี่ยจ้าลูกว่าซาลิ เสียเลยลูกชิราอยู่บีโร่ที่ชาตินี้ยามาตัวบีโร่อันน่าชื่นใจมากเลยจำเป็นฟิกาสายเสียงพี่ตัวเองสกาวมันจ้าเห็นเลยสบายกว่าเล็ดตีเนี่ยชูเลยเด้เฮ้งามาเรื่อยเชื่อเนี่ยมีมิชาเตะบุลาไอ้ลูกอบจะว่าเลยสายเสียงอาจจำเป็นฟิกาอันเดินจ้าแล้วจะบีโร่น่ากูชิดแล้วส่งเลยเด้เฮ้งาลูเร่เสียเลยมาเรื่อยเนี่ยชอบไปแล้วกว่าไอ้ลูกเป็นแล้วจะลายอะไรอ๋อสายลูเล่นเดียวกัน แล้วจะพามาเอเชอุกามีจันนั้นแล้วจะพามาหรออันนี้ประกันการลุจจำเป็นฟิสิกส์ก็แบบที่ยังจะไม่อันนี้ล้านในบ้านเลยอะไรสายลุลี่ยังกูขนาดพูดสิบองค์จะเจริญเลยใช่ไหมเอเชมองอะไรจังเงี้ยมันยังมาเลยจำเป็นฟิกาสบายบอกกูลายาวชาติไม่เอเชอุกูสักกันเลยแล้วในชูปีโรปูชาเลยเด้ปีโรทายาก็ทายาเด้พาเลยไม่เอาเชลล์มือละสายลุลี่ยังจำเป็นฟิสิกส์ก็จงเป็นแบบอยู่ในเมเน แล้วเธอก็ลุจจาลุลุเอเชอุกูเปลี่ยนเลยไปรู้กับยังกี่อย่างเท่งกันเลยเจ้าพันฟิกาเอเชอุกูทำมันไปรู้เล่นเนี่ยเป่าไปรู้ใช้ชาลัยเจเน่เอเชอุกูสายลุลี่ยันแล้วเธอก็ลุจจาไปแล้วบอกมากูเอจีตัวบาร์เลยสายเสียบ้าเว้สายนี่ก็ตุรีอาลงอ่ะเจ้าพันฟิกาเชิงการเอ็มจูมูจ้าโจดาอันยาช่างช่างชนิดจ้าไม่เมย์แล้วก็หนูว่าตามเอเชอตาเลยเจ้าไปตายแต่มาเดียวเชื่อไม่รู้ชูซ่าใหญ่เจ้าพันฟิกาเล่าเสียบอกมาเอาแต่ตะแคงใหญ่
ตาเรียบเป็นเส้นเส้นตรงนี้มาเลยเจ้าบ้านฟิอาแต่สายลมวาชีเอตุรีอาลงงมาคุ้มกับมุยานเนจิบิโอฮ่าฮ่าเจ้าเล็ดตีกางจ้าวาละอันนี้เดียววันจ้าวุ้นเส้นนี้จาระกูไอ้ลูกอ้อเฮปิโรชิมาเลยไอ้นั่นละกางชีวรถจอดอันนี้ช่างช่างชนิดเลยสายลุ่นเลยเล็ดเป็นมาชีเอ็มยิบกันเอ็มยิบเป็นกูอัตานายรูปิโอฮัมบาบาเป็นเส้นกูเทปิดเดียวมิวซานเลย เสียใจตัวยังจะน่าเศร้าไม่เปล่าอาตาเราเนี่ยช่วยเท่าไรดีเนี่ยอะไรเดี๋ยวอาตาจะรีอะไรจะเอาดีไซน์อันนี้เลยเอเชียเนี่ยลุงน่ะไม่จ้องนี่ละเจ้าพี่อันนี้สายลุงเลยยันเล็ดเชก้าอันนี้ประกันกูว่าจำมาเปล่าปุ๊บช้าเลยดีสายลุงเลยอ่ะจำเป็นไปยันเล็ดเชจ้าจำจำบอกมากูจะตัวเป็นเนี่ยประกันกูจีเปล่าสิกุลลงมาไม่ใช่เจ้าหน้าหนูมาบ่ตีเปล่ากว่าเจ้าว่าโอเคเปล่าจำเป็นไปทางกูคงไม่ทุ่มใจด้วยสายไปเสียใจตัวก้า ตัวเดียวยังเลวยังกูใส่เทมาจีเนอาชาไปไหมตามมาเอเชียตาเดียวนี่เนี่ยแต่ธรรมดาก็ล้วงว่าเชื่อใจนายบ่มีเลือดบุษราติบารีรู้ใช่รู้ใช่ไม่ล้วงเลยแล้วไปรอจ้ามยังบารีอะไรใช่หนอวงเงินเนี่ยทุ่มใจแต่เนี่ยจะรู้รู้เดียวก็นับไปมาจนเล่นข้าวกุยล้นชะตาเลยสายเชิงอะไรล้นชะตาเลยตัวก็ล้านจริงเลยเด้อตัวมีสิ่งก็เป็นไม่ชอบนายอับเสียตาบารีอะไปจ้าสวยนอนล้นเส้นเลี้ยจ้าตาเลยตัวก็ตัวมีล้นชาเลย สายลุงเรียนรู้ใช่ไหมพ่อเป็นเนี่ยสายเนี่ยมาลุงเรียนเล่าในใจจำเป็นฟิบเช่นนี้จะมาไหมสายเชิงอาตุยมันจะสิโอไปช่วงนายอาบเช่นเปล่ามันจะสิโอเล่นเน็ตทำมันเปล่าปุ๊บจีบยันเนี่ยจำเป็นฟิอาจำเป็นฟิอาสบายไหมอะไรจำนับปะโก้เล่จีไรเด้อจีเนอาชาเรียนในนั้นสิโก้ตั้งแต่จันทร์จนถึงวันเสาร์สายลุงเรียนรู้ใช่ไหมตุยโอว่าอาตาจีวันตานี่สายลุงเรียนรู้ใช่ไหมจำเป็นฟิอานาโก้จะพี่เป็นชาวลายเนี่ย จำเป็นฟิอาเชื่อว่าเอ็นจีสั่งเลยก็สูสีปีโอทำมันทุ่มใจบุหันจะมาเลยสายเชิงอาเรื่องที่นี่มารอตัวยาสายนั่นแม่จะมากูสวยนักจะจ้าจำเป็นฟิอาแต่ธรรมดาอยากหันสามีอันนั้นจะเกิดตั้งเป็นยามจะเป็นไหมแล้วก็อยากแต่งงานนี่อันที่กูสวยนักจะจ้าจ้าแต่ลุงเรียนรู้ใช่ยังแล้วกูสวยทางไหนดีรู้ใช่จรอเอาล่ะสมมาเราตาเราป่าวไหมจำเป็นฟิอาตัวยาเอ็นจีสั่งกูสายลุงเรียนแล้วเธอก็สวยอยู่ปีโอ สามสิบแปดกูเลยเป็นเนี่ยน่าเศร้าแม่แม่เนี่ยขมยาจะไปอยากลุ้มแซมูเจ้ากูจะเกลือดดิ้งเนี่ยทั่วเลยจ้าไอ้ลูกเชียวปีโรนี้จ้าเนี่ย
ซาเชนเพื่อจะตัวจำเป็นไปอุโมยากุจิบิโรชี้จันเสกุใจไม่ใช่ละบ่ายอะไรตัวโตจะกูขึ้นละบ่าที่กาวันเตกุใส่ตัวจะลุบ่าแล้วจะเดี๋ยวอบจูมุมลงวันชิสยาบ่าวบ่าซาเลกุเป็นลมยาหนีตีวันเดเลยไปอุตวาวุสนาชิบ่าเดเลยเจ้าตัวไล่ปูไปบ่าไหมโชตารินยานานี่เปียวมาเลยจำเป็นไปกะจำเป็นบ่มาอัตตาลุเลท่าละบิโรตัวยาวุติโยปูช่างละเดบิโรมาตียี่ตียายเนี่ยท่ายาบีอนามาชิยากระละทันเดลมาท่ายเนี่ย อ๋อขมยายจะไปลบบัวเจ้าเสียตีนอโลว่าเจน่ามาพบผู้จำพาฟิสกันจ้าสวัสดีเช่นเสกุชอบดีบีสาเชียมเนี่ยน่าเชื่อเชื่อโลว่าผิวแบบผิวย่อช่างเสงอบจ้าหน่อยขมยายสียาเลียสียาหัวละจะเชื่องงอเนี่ยจะไม่ละบาร์เลยจำพาฟิสอยากตุยกังอตาเนี่ยละบีโรเอจีเอาขาดแต่มันนี่เป็นเรื่องสวยทุกอย่างเลยเดจะมาด้วยละแต่เจ้าดูเสียจะไปยังไม่ตาเว้เจ้าเสียช่วยเป็นเลย จะกัดแต่มันนี่เป็นเลยเขาไม่เอาจริงนะไม่เอานั่นเลยมาไม่จ้าบุบุล่ะสาเชื่อใจตัวจำพาฟิยาละเจ้ากับจำพาฟิยาเล่นเล่นเนี่ยไอ้ยังช่วยนี่แหละแต่มันนี่เป็นเรื่องกูจีบีสิทธิ์ที่จะเช่าช้าเนี่ยจะไม่ต้องไปพิจารณาแต่มันนี่เป็นเรื่องกันแต่เป็นยามาไอ้เราเนี่ยเช่นนี้สิยาพิจารณาเป็นเรื่องกันเลยแต่เป็นเรื่องทุจริตมาไม่เข้าผู้รู้จริงหรอใส่กูเป็นที่นั่นแล้วไปเลยจำพาฟิยาตัวยาละเจ้าแต่มันนี่เป็นเรื่องเนี่ยสบายอ
Shalu Rama Mazabula. Sashing our temper for your sound to answer Amuyago Tibio, some place at the coat tie. Timat Damini Belui. Mayas Garia to Kero, the Sadisal Longelami. A good man in a low yamme kisa, something at Poka or Shembio, Sania and Yantatabawe. Shribulu your Damini Belui or Tomadil. Tale Mazabu. Aro, tell your daughter you low on a taint of Namini. Losing of Lubegama. Tell your letter and Yanzo Lainava. Sashing said to me. ดีกันได้ในเส้นจอลงตัวมาบีอเมอาจจะมาไม่สวยน้อยสั่งเช่นเพื่อตัวก็ไอ้เชื่อจงว่าสืบเลยสุรินทร์ไม่กูช่างลบไปมาจ้างแกบุบมาบุอะไรจะตายเป็นยาเส้นยังไงแต่จะไม่รู้ไม่ใช่ไหมหันสาวกล่าวเลยแต่ไม่ได้ไปเลยอเมริกาปกโก้สลัดที่มีขนมไปไหนจะคู่แกตัวมามาจะจ้องจ้องอะไรทำเช่นไปจำเป็นไหมฮะสั่งเช่นเพื่อตัวเช่นชาวสกาจ้าจ้องลงตัวหันในตัวยาเล็กก็กล้าเลยคำยาเจ้ากูเจ้าละเจ้าอย่าเสียสืบเลยช่างลำด้วยบุญอ่ะ คำยาเย่รู้จันจิ๋วเลือดมาเป็นมาเนี่ยเจ้าจ้าแต่เนี่ยพวกเขาเชื่อไม่มาเนี่ยเจ้าดอยยังเนี่ยเปล่าเลยอะไรน่าดอเอ็นจีเทกังวยร้องนี่ก็ชอบอยู่สบายบ่เจ้าไรบ่เลยเชียวๆจ้าแต่เดี๋ยวเราชัวร์ใส่มาเสียงอ่ะจำเป็นไปยังมุยาเจ้าจีเนี่ยตัวเลยสบายบ่วางวยร้องนี่ก็อัตลาเรื่อยไปหรอเอ๊ะแต่พักก็เอาเนาะจันเนี่ยแต่พักก็เลยกำหัวเต็มมาเว้ยเก๊ะรู้ใจเนาะทีนี้อ่ะเนี่ยถ้าตัวจ้าจังก็ชาวต่างเรื่องเ
Siali ale pio dwet shun de, jinaru ale pio dwet shun de so ro, jiao ne jiao ba ma ma jin na sam shi ba bu no. Zan pan fei ga, sai shen pe de wei sa gao piao mi gao ne ne. Ha, ma jin na sia so lu ba ma ma shi ba ya, a gong long jin na ba de. Jiao jiao de le bian piao lai de. Sai shen pe de wa ro de ma ni pe lui a mi shi de. Lu zua le ga, tu sai ma sai lu le lu chua jin shi de. Lu chen wo lu me, jiao le ne bi lu chen bi ro, sai che jik bi de bo za ne de. Da bi me si wai de ma bi ta re sai shen ga. ตัวยาพ่อเตียวรอโซโซก็ลุบเปียกขะขะมาผู่บ่าวอะไรเจนอไซลุเล่นเตียอะเชออดอูกูมะนายมะเนเตมาลาบิซะบวยบ่มากะยุตไซฉะบิเลยไซชิงก็อะเชออูเยอะป้าวาออไปทาเรอะพ้องก็กะยุตไซเพช้าไลดอเตียนเปียนม้วยใจลาเรอะนันตะมิวตะค้านลงก็ล้วนฉ่องดอเลยจัมปันเฟียอะซูบออะเชกูจั่วถั่วลุมะตะปิ้วเจเรเนล้องเนจิบิรออะป้าอะนังอะเตียนม้วยบ่าลาไซชิงจิตะเกออะเชก้าวเมบยา วันตาอาชาเปียวเลยสายเชิงอาควอเตนนั่งลงอาซูบ้าอาเชควอเตก็อาเชติโกพีบีรอจัมปันฟิโอตะควอตู้ตะควอเกษาลีแต่มันนี่เปลือยขมยารุจุดดูสายอาชูอาเชพเจดีสีช่องสเปย์บ้านอาเชเนเอกามาเลยสายเลี้ยวจุดดูยายสายอาชูเอเดรอพีอาติมันพีบาร์เลยจัมปันฟิโอสายเชกัมเปลาร์อาเชควอกูอาตาลันชูบีรอนี่สามนี่รอบเนตจ่ายเทนเนมอตาลัยเดสีช่องสเปย์สุเรอาเชยอาชาตาอาเชงอูทูเกเลย เลยจากเดชาลงกับปุกเน่ขันซ้ายหลุดสวนสาวนายไปอากรันจึงอันนี้ช่วยเสนอเช้าตาสวยเจนี่จะเข้าไปจำเป็นฟิยาตุยาเลติกาเอเชควโกสบวยบอกว่าเปลี่ยนเต็มไปอ๋อนักขังอุ้งจีเลนเนตเอาไหลเดอาป้าน้องจีเอตุยาเกตเกอเช้าตาสีเรียบยาจุดนั้นแต่มาเดชาลกาวเนเช่ที่จะเข้าไปช่วยบุตรเลยสายเชิงอาตุกันไปไหลเดเอเชควโก
Masumasan, Asha Baya Tanri, Zampafi and Muyata, Dialogaya Prayer Riguro. Bishi Bamisha Bolo Dela Bari. Togelo Dasi Tomsabe Bansore, Asha Tema, as a Katamasoero Duyashiga Lungi. She could attain also a delulu delay to be all. At the Totana Nello Dreamy Raja Mavi. Did I so in all? A god to see Matsaur is a god I Pimisra, Sabiro Dreamy. For the web tipsy. Webby songs are Bashi Lari Eri Lungene. Messi Piamazoino, though yes, I dread no nama at Joshi Melo Dribari. Oh, Tanis Yalia, the many balloons are rushing at the Kama Dimio Mamma Dribu Babu. Sally Cupia Labio Pio Kisa Mali. Zampafia, now the Ejeco de Quago, Tanga Bio. Payerum Hopao, dear ma Dampinashinine, Dampinaro de la Jalo, a shade to one in Tralaraba. Aramazano at Dampina, let me, Nashin Titanelli. Sashing at Zampafia is a gata. She didn't say Timmer Pillai. Diamond at Dreads Oceans and Niro. See why the Marty help you be. She didn't say go taint of line, I marry. Ha! I look dialogue are in my shop be Lilara, a dent on so may. But a little lesser all. Then I she did read a so made to go she remula. Nin a doubt her bowing in the downs rushes rally. I look Zampafi at Zanzaga or Naga, like them now been be obdory. Zampafi are less sashes a gout in the Asha be all counting in yellow day. A dance are all. A jack what the cook would tell my nebbio. Oh, Danny. Now you're going to cool out down today. The sorrow hope, Babu. But never allow. Dear mouth, do I make sure later see now, ya? Shimalova. The girl shimmers, so it's a no early lima. Like by seeing you in shallow, look on your pizza, mabia. Arazo now, dear days of me, Babu. I look your widow. Do yet ain't the 80 long, we don't really go nabby. Sashi and let you tape be lady. Sashi and do yet let you shall lie and we don't know, but you don't see my hand and tibio. Ha, Dickinsala. See a little nibble, scenario. My baby, I know, table downing, so tama. Dava to Kuroshi. Are you surely ya? Momeling and Tamazura or Kunaria. Surely bought Debbie aim up to metine. Zampa face I shares guards out in the Aja Biro. Tayakatari. Get us all. So no any surely see you, Dwazami. Sashing at Zampa Pinny do. Taya Biro do ya now namashi. Show you to Zoshani a silent in the Yabago lay like. When I meet with you, it's so nibio. Marushiani, lenta sama. Silent in the yoga. Sashing or show the pure like Zabi. Now people go way up yoga with I. A dangit zaro. Me ain't an old lemma at this way can be. Now be a cunning at Tanazari. Sash a tiny yoga tire bio. Lagan on the yapa go libby. Hey. Can I let die? Alpaca, sicker, a sonji dummy. I ain't not zampa people go libio. Guess yali? Dumb nibbly. So do twazami. Zampa finger. Let it as a quick go, a sata labio. Taya got talade. Easy day gang, we wrote the togo nabio. Sashing old lampy body. Demand nazi. Horring we're in a damn one, you may. See, don't say ever as a ori, to no way to marry. Sashing at Zampa, we can be lying we don't go. Do you the day let you be on the tega, sadie? Ha? Does I know? See, don't say ever as a o, say o boat deep away. Hey, do say no? To borrow any. As yet, oh, say, oh, they like it, Sangwa. A gowns on sea tones of paper, as yet, or a pipazin, no? I now sanction it, Zampa Vido. She got lamp down in a silent in the yaw and knock on the bee. It ate the town like that, darling. Naga the rogo, yan and nibabi. Diamond sea tome, you can no langa. See God, I'm yanny, say, Babi. Zampa Finga, Taya, it's a lie. Sea tome, you ye. Nya lari go, ni more, tissue, ni yinga. Do you have to go, do it up, yon, ni bari. Do you have some gamurita? Dimao, do I a lanky to shah? Do go put to gama a similar dine the matialo timmy shoesa mam ho babu. Yes, I'm bashi at the damn chamuza. Bear shall pay the daga mamadi. To say the gama, Zavu now am shiri. A shade zung a shrippalu dine the matial yet the bay. Domini balu lu da lurai, do go tizame. Arabian domini balu dine the masura. Dine banya loa ni bamadadi. Luzuali de yalule, lurai yonzi zame. Our example fee of Dimao, do I a lanta shah? And now she a hand down machine. Tomo le gubame. Are they no she a twani de me ene? Lamb down in a silo lina yoga. Lagano yet see lenny or shut down lady. Are a thuru luzu. Second the neasio. Sayo ni mango. Zampa fit the tummy body. Second the tie. Tamaro. A uesa a lot or she a shell lazy to say. Lend itself made the sunny. Second tara go to yari. A yes I shing at Zampa fio. Cannot nigga would see her leh jabio. Second the da take her. Surely, this you, Tatamari. Can I tell you, just I'm pushing up Jensen Labiro? I shall owe Taylor at the Rigo.
那边包括大药水比正方非常的少拿的，阿老身边娃的下里，下里转，我刚刚看见这看我细心看到娃的，两口的小龙妈是压力，是一层打算的端来妈咪，正方非要，先管的要水顶阿边这片过，超有来比了，阿爷上班时我两边来的，给，立刻要，两口的小龙三到四点一转吧，我先回来吧，不然我有肉啃呀，啃呀谁来留意阿老外面说来吧。 为了避免奶奶在正方非也是干啥，而且上班时也看，等有天有那边有那双做假路么的安排那边的。说了几个正方非追捕面部的，说了一天嘛，几张妈妈，而且上班时也正方非一转，看我五百码时的看姐姐的看嘛，谁才被他妈的。说了几个期待人来把新人的看那个，但我至少看那看么时的，而看那看那个，这看嘛，让期待人会要你谈的。 俺看着看到俺来到那边去了，正方非转轮说俺身体话嘞，这边没说话看姐姐个，正方非转讲再乱的嘞。俺又看着，我不老白了，要得来说俺们弟妹们，都用这样破卡打，别提让妈妈好不说俺正方非拿来把嘞。俺看着看呢，俺看着看到保温破新茶杯，俺看着看到天王看那双的变身茶嘞，正方非啊，俺看着我，哎呀他妈来两年。 年年也撇撇的，我偏偏懒懒散散的。多年来，你比如我多也可以得上。俺老些没有从中追奶奶，俺老些跟奶奶，多了奶奶多帮忙。两口嘛，都是他们去到这要帮忙说明不路的。他们而且当这要帮忙说不出多不过来，带老干嘛？太低带的妈瑞个，俺也不生在，说不出多来是比较生命带的妈瑞个。俺来这个该看奶妈撇吧。而且从俺说不路带的妈说了，不都干嘛么家务的嘞？ 单的妈都要落天上咋没？俺们三四个人睡中啊，睡不累单的妈睡嘞，那没办三茬的单的妈，单老干嘛么睡吧不？睡不累单的妈也这呗，单么你不累单的妈，今天么要单老干的保姆比我十几了呢嘞。谁从有妈睡嘞？而且三八十啊，单么你不累单的妈耶，单别娘娘不？啊，当么咋帮你有没咋么累？这天天妈这呗，咱爸爸帮妈没都只有这样嘛，天天急忙么好吧不？ 到老早皮包骨断呀，两口的上，一些草莓酸断了，楼上奶奶妈一个慢慢喂。二里在呢，这早早的这刚考到咋的？张芳菲啊，都要对面的有不找不着，俺看这刚需要过出来玩的，俺看这刚跑来到这刚玩嘛。说里不啊，里头大的这样过对呀玩的，俺是话里头大个，张芳菲我五月十号得就来不了，下里可呀？ 在那路里的几样，不能啥东西没着配个看了吧嘞？咱爸非要里头打个高人表嘞，也搞嘛呗？可别浪去没，别你要浪去也没嘞。里头打个里有办一百个人牛投票嘞，里有办嘛就爱得罗瑞转，变成他妈的怎么样？说得被别人变出来嘞。咱爸非要里头打出多少呢？看这个被别出来嘞。说里几个人们呢，俺说么子没请个人个，出来给人家找。 啊，可搞着三双么追呀嘞？本来今天过上女人苏拉追呀吧嘞，而且现在那把过苗子把个，送三么年啥嘞？莫过三万个被追呀嘞！来了呀，今年那里那么少大，咱这里都来么表大吧不？俺俩讲说来这个，白妈娘，俺奶奶六零年呀个，我的也是过的山头水上多吧嘞？咱爸非呀，过跑今年么这转都追呀不嘛？来也咱边包括山处处呢。 少人人力五十个，少人拉个吧嘞。来我妈是在工北特个，是为王姐的啷个查查不着，是为爸妈阿里三大婆也送领我看诊查完嘞。是为几个这边不着，刘三幺老刚刚太奶奶过来对呀吧嘞。我刚上来的卫生查不着，而且你妈穿在家的路的呀，咱怕飞过追上来，都要那白马阿爹山里的里头大伯过来嘞。里头大哥，阿里都要那哪个阿大哥比着追着表嘞。 伢也少拿了一些钟啊，他们的不乱说了吧？里头大哥，俺说把包裹我多年拿的，当年表来不买，咱怕非要拿嘛了，别别的打砸嘞。二里在，里头大爷那白马是嘞，包裹也那个俺娘也表扬得到那个，咱怕非给有表来没吧嘞？谁从有谁干嘛是？也三八十啊，伢个阿皮皮阿皮松哦，俺的包裹我弟辈表扎他还嘛喂？大早俺的包裹也谁提？咱怕非要乱抓他们的不乱片。 前面有啥查了没？皮包嘞，不然怎么行？不然得就我可正式毕业了个，上一下忙能随时打查嘞，没做上些大六零三零一八零四等皮包的事。
ဆိုပါရစနေရနေပြည်သက်တွေအတွက်တိုင်းဝတ္ထုဆက်လက်ကောင်းလွဲတွေကိုနေ့စဉ်နဲ့များတင်ဆက်ပေးနေပါရရှင်။ဆောင်ပြပြီးတော့အပင်းနာစင်နေကြတဲ့ပြည်သက်အားလုံးကိုကျေးဇူးများတင်ပါတယ်နော်။